ຮໂລ ສະບາຍດີ ສະຫວັດດີຄ່ະ ມາພົບກັບສາວວອນອີກແລ້ວເນາະທຸກຄົນ. ມື້ນີ້ເນາະ ສາວວອນຈະພາທຸກຄົນມາເບິ່ງສະຖານີກາງກຸງເທບອະພິວັດເນາະທຸກຄົນ. ຊຶ່ງສະຖານທີ່ນີ້ເນາະ ສາວວອນຍັງບໍ່ເຄີຍໄປເຫັນຈັກເທື່ອເນາະ. ແລະໃນຄລິບເນາະ ເພິ່ນບອກວ່າກໍ່ສ້າງໃຊ້ງານມາໄດ້ 3 ປີແລ້ວເນາະ. ມາເບິ່ງນະຕອນນີ້ຈະເປັນແນວໃດທຸກຄົນ. ກ່ອນອື່ນເນາະ ສາວວອນກໍຕ້ອງຂໍເລົ່າກ່ອນເດີວ່າ ສະຖານທີ່ນີ້ເນາະ ຄືມີບ່າວໂບ້ ບ່າວຕົ້ນ ບ່າວແຈັບ ບ່າວສູນ ບ່າວຊາຕີ ນ້ອງນ້ຳ ຫຼືວ່າໃຜກໍຕາມທີ່ແບບຊວນສາວວອນໄປຫັ້ນນະ ແລະສາວວອນບໍ່ໄດ້ມີໂອກາດໄດ້ໄປເຫັນຊ້ຳທຸກຄົນ ເນື່ອງຈາກເວລາບໍ່ໄດ້ຕົງກັນ ເນື່ອງຈາກນູ້ນນີ້ນັ້ນຫັ້ນແຫຼະເນາະທຸກຄົນ ຫຼາຍໆຢ່າງ. ສາວວອນກໍເສຍດາຍເນາະ ເອົາໄວ້ໂອກາດໜ້າສາວວອນກໍຈະໄປເຫັນໃຫ້ໄດ້ເນາະທຸກຄົນ ໄປສະຖານທີ່ນີ້ໃຫ້ໄດ້ເນາະ. ນັ້ນແຫຼະ ສາວວອນກໍຢາກໃຫ້ທຸກຄົນໄປເບິ່ງໃນຄລິບເນາະ ວ່າເພິ່ນເປີດໃຊ້ງານມາ 3 ປີແລ້ວເນາະ ວ່າຈະເປັນແນວໃດ. ກ່ອນອື່ນເນາະ ສາວວອນກໍຕ້ອງຂໍອະນຸຍາດເນາະ ເຈົ້າຂອງຄລິບ ຫຼືວ່າເຈົ້າຂອງຊ່ອງເນາະ Bangkok On Site ເນາະທຸກຄົນ ທີ່ສາວວອນເນາະ ເອົາຄລິບມາຣີແອັກຊັນແບບນີ້ ຖ້າຜິດພາດປະການໃດ ກໍຕ້ອງຂໍໂທດຂໍອະໄພມາ ນະ ທີ່ນີ້ດ້ວຍນະຄະ. ດຽວສາວວອນຈະຂໍຄັດລອກລິ້ງໄວ້ດ້ານລ່າງ ເຜື່ອທຸກຄົນຢາກໄປເບິ່ງຄລິບເຕັມໆ ຫຼືໄປກົດຕິດຕາມຊ່ອງຂອງເພິ່ນໄດ້ເລີຍເນາະ. ສາວວອນຂໍອະນຸຍາດເນາະ ເຜີຍແຜ່ຄລິບນີ້ໃຫ້ທຸກຄົນໄດ້ຮູ້ໄດ້ເຫັນໄປພ້ອມໆກັນກັບສາວວອນ. ໄປກັນເລີຍ Let's go. ช็อตออนไซต์ สวัสดีครับ หลังจากที่เมื่อกว่า 2 ปีที่แล้วทาง Bangkok On Site ได้เคยพาทุกคนมาเจาะลึกข้อมูลสถานีกลางกรุงเทพอภิวัตร หรือสถานีกลางบางซื่อ สถานีรถไฟหลักแห่งใหม่ของกรุงเทพและประเทศไทย ที่รองรับทั้งระบบรถไฟฟ้าในเมือง รถไฟชานเมือง และรถไฟทางไกลระหว่างจังหวัด แล้วก็ยังเป็นสถานีรถไฟที่มีขนาดใหญ่ที่สุดในภูมิภาคอาเซียนอีกด้วย ว้าว วันนี้ Shot On Site ก็จะพาทุกคนกลับมาชมภาพบรรยากาศล่าสุดของที่นี่กันอีกครั้งนะครับ ໃໝ່ແທ້ທຸກຄົນ. หลังจากที่เปิดใช้งานมาได้ราว 3 ปีเนี่ย สถานีกลางแห่งนี้ก็ได้รับเสียงตอบรับทั้งทางบวกและทางลบจากผู้ใช้งานมากมายในหลายประเด็นเลย ซึ่งจากเสียงสะท้อนเหล่านั้น ที่ผ่านมาก็ได้นำมาซึ่งการเปลี่ยนแปลงบางอย่างไปในทางที่ดีขึ้นแล้ว ในขณะที่อีกหลายๆ อย่างก็ยังคงอยู่เหมือนเดิมครับ อย่างแรกที่เพิ่งจะเปลี่ยนไปไม่นานนี้เอง แล้วก็สังเกตเห็นได้ชัดเจนมากเลย ก็คือการติดตั้งป้ายบอกทางรูปแบบใหม่ รวมทั้งดีไซน์จอแสดงข้อมูลการเดินทางแบบใหม่ ที่มีความชัดเจนสวยงามขึ้นมาก แต่เจ้าป้ายใหม่เหล่านี้ก็ยังไม่ได้ครอบคลุมทุกพื้นที่ อีกกว่าครึ่งหนึ่งของตัวสถานีก็ยังใช้ป้ายหน้าตาเดิมอยู่นะครับ สวยงาม นอกจากนั้นจากการสำรวจความคิดเห็นของผู้ใช้งานหลายคน ก็มองว่าแสงสว่างภายในสถานียังค่อนข้างน้อย และการตกแต่งบวกกับแสงไฟสลัวๆ ทำให้ภาพรวมของอาคารมีโทนสีที่ดูอึมครึม ไม่สว่างสดใส และบรรยากาศหลายจุดก็ดูวังเวง โดยเฉพาะตอนกลางคืน ซึ่งประเด็นนี้ก็ยังคงไม่ต่างไปจากเดิมเมื่อตอนเปิดใหม่ๆ ครับ ส่วนเรื่องร้านค้าภายในสถานีที่เคยมีข่าวว่าจะประมูลหาเอกชนเข้ามาบริหารจัดการพื้นที่พาณิชย์ อันนี้ก็ยังไม่มีความคืบหน้าอะไร ร้านค้าที่มีอยู่ในปัจจุบันยังมีจำนวนน้อยมากเมื่อเทียบกับขนาดพื้นที่ที่กว้างขวาง และแต่ละร้านก็เป็นร้านที่จัดหาเข้ามาและบริหารจัดการโดยทาง รฟท. เองด้วย ซึ่งก็มีหน้าตาอย่างที่เห็นอยู่นี้เลยนะครับ เห็นแบบนี้ทางเราก็ได้แต่หวังว่าทาง รฟท. และกระทรวงคมนาคม จะใส่ใจในด้านภาพลักษณ์และการบริการของสถานีรถไฟที่มีศักยภาพสูงแห่งนี้ให้มากขึ้น ซึ่งถ้ามีความคืบหน้าอะไร เราจะกลับมาติดตามนำเสนอให้คุณผู้ชมได้รับทราบกันแบบละเอียดต่อไปครับ ชมจบแล้วก็ฝากช่วยกันกดไลค์ กดแชร์ และกด Subscribe ช่อง Bangkok On Site เพื่อจะได้ไม่พลาดชมการอัปเดตโครงการอื่นๆ ที่น่าสนใจในตอนต่อๆ ไปนะครับ ขอบคุณครับ ທຸກຄົນ ສະຖານີກາງບາງຊື່ນີ້ເນາະ ສາວວອນບໍ່ໄດ້ໄປເຫັນຈັກເທື່ອທຸກຄົນເອີຍ ແຕ່ແບບເຮົາເຫັນຢູ່ໃນຄລິບກໍແບບໃຫຍ່ແຮງເນາະທຸກຄົນ ແບບໃຫຍ່ອະລັງການ ທີ່ສຳຄັນຄືສະອາດເນາະທຸກຄົນ ຄືແບບເປັນສະຖານີທີ່ໃຫຍ່ທີ່ສຸດໃນອາຊຽນເລີຍທຸກຄົນ. ໂອ້ໂຫ ນີ້ເນາະ ສາວວອນກໍຢາກໄປເຫັນເດເນາະ ຄືສາວວອນກໍແບບພາດຫຼາຍເນາະທຸກຄົນ ເນື່ອງຈາກວ່າຕອນທີ່ສາວວອນໄປທ່ຽວກຸງເທບເນາະ ບ່າວໂບ້ເນາະ ເພິ່ນກໍໄດ້ຊວນເນາະ ກັບທີມງານຄືກັນເນາະ ກັບທີມງານຢູທູບເບີເນາະ ບ່າວໂບ້ ບ່າວແຈັບ ບ່າວຕົ້ນ ອີ່ຫຍັງຫັ້ນແຫຼະເນາະທຸກຄົນ ນ້ອງນ້ຳເນາະ ຫຼາຍໆທ່ານເນາະ ເພິ່ນກໍຊວນໄປສະຖານີກາງບາງຊື່ທຸກຄົນ ແຕ່ສາວວອນ ເນື່ອງຈາກວັນທີ່ເພິ່ນຊວນເນາະ ກໍບໍ່ວ່າງ ເວລາບໍ່ຕົງກັນເນາະທຸກຄົນ ແບບວ່າເຮົາໄປສະຖານທີ່ນີ້ແລ້ວ ເຮົາວາງແຜນໄປສະຖານທີ່ນີ້ ແຕ່ວ່າ ເພິ່ນຊວນໄປສະຖານທີ່ນີ້ ຈັ່ງຊີ້ຫັ້ນນະທຸກຄົນເນາະ ມັນກໍເລີຍແບບບໍ່ຕົງກັນ ເຮັດໃຫ້ເວລາບໍ່ຕົງກັນ. ກໍມີຫຼາຍໆທ່ານຊວນໄປເນາະທຸກຄົນ ບ່າວສູນ ບ່າວຊາຕີກໍຊວນໄປເນາະ ຄືເວົ້າຊື່ມາແລ້ວກໍແບບສາວອນກໍຄິດຮອດທຸກຄົນເນາະ ທີ່ສາວອນເຄີຍເອົາຄລິບເພິ່ນມາຣີແອັກຊັນ ແລ້ວກໍເຄີຍໄປແບບ ໄປຮ່ວມເຟຣມ ຮ່ວມຄລິບນຳເພິ່ນຫັ້ນນະທຸກຄົນ. ສາວອນກໍຄິດຮອດທຸກຄົນເດີ ຝາກຄວາມຄິດຮອດຄິດເຖິງໄປຫາທຸກໆທ່ານນຳເດີ ຢູທູບເບີລາວທີ່ຢູ່ເມືອງໄທເນາະ. ນັ້ນແຫຼະ ຄືເຮົາໄດ້ເຫັນແບບນີ້ນະ ກໍ ອຸ້ຍ ຢາກໄປທຸກຄົນ ແບບເອົາໄວ້ໂອກາດໜ້າດີກວ່າເນາະທຸກຄົນເນາະ. ບາງທີເນາະ ຖ້າສາວອນໄດ້ໄປທ່ຽວກຸງເທບອີກເນາະ ສາວອນກໍຈະໄປສະຖານທີ່ນີ້ເນາະທຸກຄົນ. ນັ້ນແຫຼະ ເຮົາກໍຕ້ອງລໍລຸ້ນກັນຕໍ່ໄປວ່າເຮົາຈະມີໂອກາດໄດ້ໄປເຫັນບໍ່ເນາະ. ສາວອນກໍຢາກໄປເຫັນທຸກໆທີ່ນັ້ນແຫຼະ ຂອງກຸງເທບມະຫານະຄອນ ຫຼືວ່າເມືອງໄທນັ້ນແຫຼະທຸກຄົນ ຢາກໄປທົ່ວປະເທດເລີຍ. ຄືເຮົາກໍບໍ່ເຄີຍໄດ້ໄປທ່ຽວໃສເນາະ ກໍມີແຕ່ແບບວ່າສຳລັບສາວອນເນາະ ກໍບໍ່ເຄີຍໄດ້ໄປທ່ຽວຕ່າງປະເທດເລີຍທຸກຄົນ ມີແຕ່ໄດ້ໄປເມືອງໄທນີ້ແຫຼະທຸກຄົນ ເປັນບ້ານພີ່ເມືອງນ້ອງ ເປັນບ້ານໃກ້ເຮືອນຄຽງຂອງເຮົາ. ແລະເວລາແບບໄປທ່ຽວເມືອງໄທນີ້ນະ ຄືແບບສະດວກສະບາຍໃນການໃຊ້ພາສານຳທຸກຄົນ ແບບເຂົ້າໃຈໄດ້ ການສື່ສານກັນງ່າຍທຸກຄົນເນາະ ແລ້ວກໍແບບວັດທະນະທຳກໍຄ້າຍໆກັນ ແລ້ວແບບວ່າທຸກຄົນໃຈດີນະ ຄົນໄທໃຈດີຫຼາຍເນາະທຸກຄົນ. ໄປແຕ່ລະສະຖານທີ່ກໍຄືແບບຍິ້ມແຍ້ມແຈ່ມໃສໃຫ້ກັນເນາະທຸກຄົນ ແລະທີ່ສຳຄັນກໍເດີນທາງສະດວກສະບາຍແຮງທຸກຄົນ ບໍ່ວ່າຈະໄປທາງລົດ ທາງຍົນ ຫຼືວ່າທາງລົດໄຟຈັ່ງຊີ້ເນາະທຸກຄົນ ກໍສະດວກສະບາຍຫຼາຍສຳລັບເມືອງໄທເນາະທຸກຄົນ. ແລະສາວອນກໍເປັນຄົນທີ່ແບບຊື່ນຊອບເມືອງໄທ ຊອບຄວາມສວຍຄວາມງາມ ຊອບຄວາມແບບຄວາມສະອາດທຸກຄົນ ທຸກຢ່າງເລີຍ ອາຫານກໍແຊບເນາະ. ນັ້ນແຫຼະ ສາວອນເວົ້າມາແລ້ວກໍແບບວ່າຄິດຮອດຫຼາຍເນາະ ດຽວກໍຕ້ອງເກັບເງິນອີກສັກພັກກ່ອນເນາະທຸກຄົນ ເພື່ອໄປທ່ຽວເມືອງໄທເນາະ. ນັ້ນແຫຼະເນາະ ສຳລັບຄລິບນີ້ເນາະ ສາວອນກໍຈະຈົບແຕ່ພຽງເທົ່ານີ້ເດີ. ຝາກທຸກຄົນເນາະ ກົດໄລ ກົດແຊ ກົດຕິດຕາມ ກົດຊັບສະໄຄຣບ໌ໃຫ້ສາວອນແດ່ເດີ. ສຳລັບໃຜທີ່ວ່າຢາກໃຫ້ສາວອນໄດ້ໄປທ່ຽວເມືອງໄທໄວໆເນາະ ກໍສາມາດກົດປຸ່ມຊຸບເປີແຕ້ງໄດ້ເນາະ. ທີ່ສຳຄັນກໍຢ່າກົດຂ້າມໂຄສະນາເດີ. ເຈີກັນຄລິບຕໍ່ໄປເນາະທຸກຄົນ. ບາຍບາຍ.